ܕܪܫܢܐ ܢܓܚ ܗܫܝܡ، ܕܪܫܢܐ ܕܝܘܠܦܢܐ، ܕܪܫܐ 13 ܘܕܥܒܪܗ ܫܩܠ ܗܘܐ ܠܢ ܕܝܠܝܬ̈ܐ ܦܝܙܝܩܝ̈ܐ ܬܚܒܝ ܗܝܝܘܬܐ ܕܗܘܠܐ. ܚܕ ܡܢܝܗܝ ܡܘ ܕܚܦܪܐ ܡܦܚܠܬܐ ܝܠܗ ܓܘܢܐ، ܘܕܬܪܝ ܣܡܟܬܐ، ܕܬܠܬܐ ܚܪܘܫܐ، ܕܐܪܒܥܐ ܨܠܒܬܐ، ܕܚܡܫܐ ܛܡܝܡܘܬܐ، ܕܐܫܬܐ ܝܗܘܐ ܚܝܨܘܬܐ، ܘܐܝܟ ܕܝܠܗ ܚܝܨܘܬܐ ܡܘ ܝܠܗ؟ ܝܠܗ ܦܠܛܐ ܦܠܝܓܘܬܐ ܕܟܬܠܐ ܦܪܫ ܥܓܠܐ. ܐܢܐ ܝܠܘܦ̈ܐ ܡܘ ܝܗܘܐ؟ ܝܗܘܐ ܕܝܠܝܬ̈ܐ ܦܝܙܝܩܝ̈ܐ ܬܚܒܝ ܗܝܝܘܬܐ ܕܚܦܪܐ. ܚܕ ܡܢܕܝ ܝܠܗ ܡܢܫܬܢ، ܐܝܓܗ ܕܐܡܪܚ ܐܚܢܝ ܡܐ ܝܠܗ ܕܝܠܝܬܐ، ܡܦܠܚܚ ܡܢܗ ܒܡܢܝܢܐ، ܕܦܝܫܐ ܚܘܫܒܢܬܐ ܡܢܝܢܐ، ܝܠܗ ܛܡܝܡܘܬܐ. ܝܥܢܝ ܗܘ ܐܣܛܘܟܣܐ ܕܐܬܐ، ܝܥܢܝ ܚܦܪܐ ܡܦܚܠܬܐ ܕܐܬܐ ܓܘ ܙܕܝܪܘܬܐ ܩܕܡܝܬܐ، ܝܠܗ ܒܘܫ ܩܠܝܠ ܛܡܝܡܘܬܐ ܡܢ ܕܐܬܐ ܙܕܝܪܘܬܐ ܪܒܝܥܝܬܐ. ܐܘܦ ܐܣܛܘܟܣܐ ܕܐܬܐ ܒܙܕܝܪܘܬܐ ܕܪܩܡܐ ܪܒܝܥܝܐ، ܝܠܗ ܒܘܫ ܩܠܝܠ ܛܡܝܡܘܬܐ ܡܢ ܕܐܢܝ، ܡܢ ܗܘ ܕܝܠܗ ܓܘ ܪܩܡܐ ܥܣܝܪܝܐ. ܐܢܐ ܡܘ ܝܗܘܐ؟ ܝܗܘܐ ܕܝܠܝܬ̈ܐ ܦܝܙܝܩܝ̈ܐ ܝܠܘܦ̈ܐ، ܕܠܐ، ܐܝܟ ܕܐܡܪܚ ܐܚܢܝ، ܚܠܛܬ ܒܝܗ ܩܕ ܦܪܫܬ ܒܝܢ ܕܝܠܝܬ̈ܐ ܦܝܙܝܩܝ̈ܐ ܕܐܝܬܠܢ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ. ܐܢ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ ܡܘ ܝܠܗ؟ ܕܐܘܬܐ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ. ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ. ܐܘܦ ܠܐܟܐ ܡܨܬ ܬܚܫܘ ܐܠܗ ܝܠܘܦ̈ܐ، ܡܐ ܝܠܗܝ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ؟ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ ܝܠܗ ܚܕ ܦܣܦܪܬܐ ܐܘ ܒܠܒܣܬܐ. ܐܝ ܩܕܡܝܬܐ ܝܠܗ ܦܣܦܪܬܐ. ܕܝܠܝܬܐ ܩܕܡܝܬܐ ܝܠܗ ܦܣܦܪܬܐ، ܝܢ ܡܘ ܐܡܪܚ ܠܗ ܝܠܘܦ̈ܐ؟ ܒܠܒܣܬܐ. ܐܝܐ ܕܝܠܝܬܐ ܡܢ ܕܝܠܝܬ̈ܐ ܦܪ̈ܝܫܐ ܕܡܘܕܝ؟ ܕܚܦܪܐ. ܐܝ ܕܬܪܝ ܡܓܢܛܝܣܐ. ܐܘ ܡܓܢܛܝܣܝܬܐ ܝܠܗ ܡܢ ܕܝܠܝܬ̈ܐ. ܐܝ ܕܬܠܬܐ ܝܠܘܦ̈ܐ ܡܓܢܛܝܣܐ. ܐܝ ܬܠܬܐ ܦܘܥܠܐ، ܪܒܐ ܓܗ̈ܐ ܟܐ ܦܥܠܝ ܦܘܥܠܐ ܟܝܡܝܝܐ. ܐܝ ܕܬܠܬܐ ܦܘܥܠܐ ܟܝܡܝܝܐ ܝܠܘܦ̈ܐ. ܐܝ ܕܐܪܒܥܐ ܛܥܡܬܐ ܐܘ ܛܥܡܐ. ܛܥܡܬܐ ܐܘ ܛܥܡܐ. ܕܚܡܫܐ ܕܝܠܝܬܐ ܕܚܙܝܬܐ. ܕܚܡܫܐ ܕܝܠܝܬܐ ܕܚܙܝܬܐ. ܕܐܫܬܐ ܝܠܘܦ̈ܐ ܡܢ ܕܝܠܝܬ̈ܐ ܚܘܦܛܐ ܙܠܓܢܝܐ. ܚܘܦܛܐ ܙܠܓܢܝܐ. ܐܢܐ ܝܗܘܐ ܕܝܠܝܬ̈ܐ ܦܪ̈ܝܫܐ ܠܚܦܪܐ. ܕܝܠܝܬ̈ܐ ܦܝܙܝܩܝ̈ܐ ܬܚܒܝ ܗܝܝܘܬܐ ܕܚܦܪܐ، ܐܝܟ ܕܐܡܝܪܢ ܝܠܗ ܓܘܢܐ، ܘܣܡܟܬܐ، ܘܚܪܘܫܐ، ܘܨܠܒܬܐ ܘܬܒܪܬܐ، ܘܛܡܝܡܘܬܐ، ܘܚܝܨܘܬܐ. ܐܢܐ ܝܗܘܐ ܕܝܠܝܬ̈ܐ ܬܚܒܝ ܗܝܝܘܬܐ. ܒܣ ܐܢ ܐܡܝܪܢ ܕܝܠܝܬ̈ܐ ܦܪ̈ܝܫܐ ܡܘ ܝܠܗ ܝܠܘܦ̈ܐ؟ ܚܕ ܦܣܦܪܬܐ، ܬܪܝ ܡܓܢܛܝܣܝܬܐ، ܦܘܥܠܐ ܟܝܡܝܝܐ، ܛܥܡܬܐ، ܕܝܠܝܬܐ ܕܚܙܝܬܐ، ܚܘܦܛܐ ܙܠܓܢܝܐ. ܐܢܐ ܝܗܘܐ ܕܝܠܝܬ̈ܐ ܦܝܙܝܩܝ̈ܐ ܡܦܚܠܬܐ، ܕܝܠܝܬ̈ܐ ܦܪ̈ܝܫܐ ܠܚܕܟܡܐ ܚܦܪ̈ܐ. ܕܐ ܐܚܢܝ ܣܢܝܬܐ ܕܣܗܡܐ، ܣܗܡܐ ܬܪܝܢܐ ܡܢ ܦܣܘܩܐ ܚܡܝܫܝܐ. ܣܗܡܐ ܬܪܝܢܐ، ܦܣܘܩܐ ܚܡܝܫܝܐ. ܫܘܐܠܐ ܩܕܡܝܐ ܡܘܠܡܪܐ ܝܠܘܦ̈ܐ، ܡܠܗܘܢ ܒܣܘܟܪܐ ܒܟܠ ܡܣܬܟܠܢܘܬܐ ܕܐܬܝ، ܐܝܟ ܕܐܡܝܪܢ ܣܡܟܬܐ ܘܨܠܒܬܐ، ܣܡܟܬܐ ܝܠܗ ܐܘܪܚܐ ܕܗܦܟ ܒܝܗ، ܡܘ ܗܦܟ ܒܝܗ؟ ܒܗܪܐ. ܚܪܘܫܐ ܡܘ ܝܠܗ؟ ܨܠܒܬܐ ܕܚܦܪܐ ܥܠ ܫܛܚܐ ܕܫܘܥܐ. ܚܪܘܫܐ، ܨܠܒܬܐ ܕܫܘܥܐ ܥܠ، ܚܦܪܐ ܥܠ ܫܛܚܐ ܕܫܘܥܐ. ܨܠܒܬܐ ܡܘ ܝܠܗ ܝܠܘܦ̈ܐ؟ ܝܠܗ ܐܘܪܚܐ ܐܘ ܨܠܒܬܐ ܕܚܦܪܐ ܥܠ ܡܘܕܝ؟ ܥܠ ܫܛܚܐ ܕܫܘܥܐ. ܬܡܐ ܨܠܒܬܐ ܕܚܦܪܐ ܥܠ ܫܛܚܐ ܕܫܘܥܐ ܫܥܝܥܐ، ܝܥܢܝ ܨܠܒ ܪܒܐ ܓܗ̈ܐ ܐܝܟ ܕܐܡܝܪܢ، ܐܢ ܬܠܬ ܡܝܕܥܝܬ̈ܐ ܗܪ ܐܘܟ ܬܢܝ ܠܗܝ. ܕܐ ܐܚܢܝ ܫܘܐܠܐ ܬܪܝܢܐ ܡܘܠܡܪܐ ܝܠܘܦ̈ܐ، ܫܘܐܠܐ ܬܪܝܢܐ. ܐܝܢܝ ܕܝܠܝܬܐ ܡܢ ܕܝܠܝܬ̈ܐ ܕܚܦܪܐ ܡܥܒܪ ܥܠܗ ܒܡܢܝܢܐ. ܝܥܢܝ ܝܠܘܦܐ ܐܝܟܐ ܚܙܐ ܠܗ ܚܕ ܡܢ ܕܝܠܝܬܐ ܡܢ ܕܝܠܝܬ̈ܐ ܕܚܦܪܐ ܡܥܒܪܢ ܥܠܗ ܒܡܢܝܢܐ. ܫܘܐܠܐ ܬܪܝܢܐ. ܐܝܢܝ ܕܝܠܝܬܐ ܡܢ ܕܝܠܝܬ̈ܐ ܡܥܒܪܢ ܥܠܗ ܒܡܢܝܢܐ؟ ܐܠܦ، ܬܒܪܬܐ، ܒܝܬ، ܨܠܒܬܐ، ܓܡܠ، ܛܡܝܡܘܬܐ، ܕܠܬ، ܚܪܘܫܐ. ܓܘ ܕܐܝܡܐ ܐܘܪܚܐ ܡܢ ܐܘܪ̈ܚܬܐ ܚܙܐ ܠܘܟ ܡܥܒܪܢ ܥܠܗ ܒܡܢܝܢܐ؟ ܝܠܘܦ̈ܐ، ܝܠܗ ܓܡܠ. ܡܘ ܗܘܐ؟ ܛܡܝܡܘܬܐ. ܓܡܠ ܝܠܗ ܕܘܙ. ܐܘܪܚܐ ܕܡܘܦܠܚ ܠܢ ܡܢܝܢܐ ܝܗܘܐ ܛܡܝܡܘܬܐ. ܐܘܪܚܐ ܕܡܘܦܠܚ ܠܢ ܡܢܝܢܐ ܝܗܘܐ ܛܡܝܡܘܬܐ. ܕܐ ܦܬܚ ܫܘܐܠܐ ܬܠܬܐ، ܕܐܟܝ ܬܚܒܬ ܚܪܘܫܐ ܕܚܦܪܐ؟ ܕܐܟܝ ܬܚܒܚ ܚܪܘܫܐ ܕܚܦܪܐ؟ ܬܚܒܚ ܚܪܘܫܐ ܕܚܦܪܐ، ܝܥܢܝ ܕܐܟܝ ܡܬܚܒܚ ܠܗ ܚܪܘܫܐ؟ ܐܢܐ ܡܬܢ ܚܕ قطعة ܐܘ ܡܢܬܐ ܡܢ ܦܘܚܪܝܐ، ܚܪܘܫܐ ܒܐܬܢ. ܐܘ ܕܠܗܐ ܡܣܘܩܠܐ، ܐܢܐ ܡܘ ܒܥܒܕܢ؟ ܫܝܦܢ ܐܗܐ ܚܦܪܐ ܒܕܐܘܐ، ܐܝܟ ܕܐܡܪܚ ܢܝ ܡܐܢܐ ܦܘܚܪܝܐ ܬܘܐ، ܒܬ ܚܙܚ ܢܝ ܐܘ ܚܪܘܫܐ ܕܦܝܫܠܗ ܥܠ ܫܛܚܐ ܕܐܗܐ ܚܦܪܐ ܡܘ ܦܗܘܐ؟ ܐܘ ܒܐܡܪܢ ܚܪܘܫܐ. ܒܘܬ ܕܐܝܐ ܐܘܪܚܐ، ܐܝܢܐ ܪܒܐ ܓܗ̈ܐ ܐܢܐ ܫܦܠܝ ܚܦܪܐ ܘܡܢܬܐ ܡܢ ܕܐܘܐ ܦܝܫܠܗ ܐܒܬ ܚܦܪܐ، ܝܥܢܝ ܡܥܢܝܐ ܕܝܠܗ ܚܕ ܛܡܝܡܘܬܐ ܕܚܦܪܐ ܝܠܗ ܒܘܫ ܡܢ ܕܐܢܝ ܡܢ ܡܐܢܐ ܦܘܚܪܝܐ. ܐܢܐ ܝܗܘܐ ܚܕ ܬܪܝ ܫܘܐܠ̈ܐ ܒܬܢܝܬܐ ܕܣܗܡܐ ܩܕ ܐܙܠܚ ܢܝ ܬܢܝܬܐ ܕܦܣܘܩܐ، ܬܢܝܬܐ ܕܦܣܘܩܐ، ܦܣܘܩܐ ܚܡܝܫܝܐ ܝܠܗ. ܬܢܝܬܐ ܕܦܣܘܩܐ، ܦܣܘܩܐ ܚܡܝܫܝܐ. ܫܘܐܠܐ ܩܕܡܝܐ ܡܘܠ ܡܪܡ، ܡܢ ܗܘ ܣܘܟܠܐ ܕܟܠ ܡܣܬܟܠܢܘܬܐ ܕܐܬܝ؟ ܫܘܐܠܐ ܩܕܡܝܐ ܐܝܬܠܢ ܣܘܟܠܐ، ܝܥܢܝ ܡܝܕܥܬܐ ܝܠܘܦ̈ܐ. ܗܘ ܩܕܡܝܐ ܡܘ ܝܠܗ؟ ܝܠܗ ܐܣܛܘܟܣܐ ܩܡ ܐܡܪܚ ܠܗ ܗܘܠܗ ܨܦܝܐ ܠܐ ܝܠܗ ممكن ܦܠܚܬܐ ܠܗܘܠܗ ܒܘܫ ܦܫܝܛܐ، ܝܥܢܝ ܠܐ ܡܨܚ ܢܝ ܐܚܢܝ ܦܠܚܚ ܠܗ ܐܣܛܘܟܣܐ ܠܗܘܠܗ ܒܘܫ ܦܫܝܛܐ ܒܫܒܝܠܐ، ܡܘ ܫܒܝܠܐ؟ ܒܫܒܝܠܐ ܟܝܡܝܝܐ. ܐܝ ܕܬܪܝ ܡܪܟܒܐ ܝܠܗ ܓܘܫܡܐ ܛܡܝܡܐ ܬܪܨ ܡܢ ܚܘܝܕܐ ܕܢܬܪ ܬܪܝܢ ܐܣܛܘܟܣ̈ܐ ܐܘ ܝܬܝܪ، ܘܕܝܠܝܬ̈ܐ ܕܡܪܟܒܐ ܚܠܦܝ ܡܢ ܕܐܢܝ ܡܢ ܕܝܠܝܬ̈ܐ ܕܐܣܛܘܟܣ̈ܐ ܬܪܨܝ ܡܢܗ. ܐܝ ܕܬܠܬܐ ܚܦܪܐ ܝܠܗ ܓܘܫܡܐ ܛܡܝܡܐ ܠܐ ܗܕܡܝܐ ܬܪܨ ܟܝܢܐܝܬ ܘܐܝܬܠܗ ܣܕܝܪܘܬܐ ܒܠܘܪܝܬܐ ܡܬܚܒܬܐ. ܐܢܐ ܐܝܟ ܡܝܕܥܝܬ̈ܐ. ܫܘܐܠܐ ܬܪܝ ܘܠܡܪ ܡܐ ܝܠܗ ܦܬܐ ܕܫܘܚܠܦܐ ܒܝܢ ܡܘܡܘ؟ ܓܘܢܐ ܘܚܪܘܫܐ. ܓܘܢܐ ܝܠܗ ܓܘܢܐ ܕܝܠܝܬܐ ܦܝܙܝܬܐ ܕܬܚܒ ܒܝܗ ܗܘܝܝܘܬܐ ܕܚܦܪܐ، ܘܠܟܠ ܚܦܪܐ ܐܝܬܠܗ ܓܘܢܐ ܒܝܬܐ ܩܐ ܛܘܦܣܐ ܟܘܪܬܬ ܐܝܬܠܗ ܓܘܢܐ ܣܚܝܚ، ܚܘܪܐ ܣܚܝܚܐ ܕܐܟܝ ܒܐܝܟܢܝܘܬܐ ܚܝܕܝܬܐ. ܚܪܘܫܐ ܡܘ ܝܠܗ؟ ܝܠܗ ܨܠܒܬܐ ܕܚܦܪܐ ܥܠ ܫܛܚܐ ܕܫܘܥܐ ܐܘ ܥܠ ܫܛܚܐ ܕܓܘܫܡܐ ܛܡܝܡܐ. ܐܝ ܕܬܠܬܐ ܘܠܡܪܐ ܚܦܪܐ ܡܘ ܝܠܗ؟ ܐܡܝܪܢ ܐܝܟ ܓܘܫܡܐ ܛܡܝܡܐ ܠܐ ܗܕܡܝܐ ܬܪܨ ܟܝܢܐܝܬ. ܐܝ ܕܐܪܒܥܐ ܚܦܪ̈ܐ ܣܝܠܝܟܬܝ̈ܐ، ܚܦܪ̈ܐ ܠܐ ܣܝܠܝܟܬܝ̈ܐ. ܗܠܒܬ ܥܒܕ ܗܘܐ ܠܢ ܦܘܪܫܢܐ ܒܝܢܬܝܗܝ ܓܘ ܣܗܡܐ ܩܕܡܝܐ ܡܢ ܐܗܐ ܦܣܘܩܐ. ܚܦܪ̈ܐ ܣܝܠܝܟܬܝ̈ܐ ܝܠܗܝ ܚܦܪ̈ܐ ܕܚܒܫܝ ܓܘ ܪܘܟܒܝܗܝ ܥܠ ܬܪܝܢ ܐܣܛܘܟܣ̈ܐ، ܕܝܠܗ ܐܣܛܘܟܣܐ ܣܝܠܝܟܘܢ ܘܐܣܛܘܟܣܐ ܐܘܟܣܝܓܝܢ. ܚܦܪ̈ܐ ܠܐ ܣܝܠܝܟܬܝ̈ܐ ܝܠܗ ܚܦܪ̈ܐ ܕܠܐ ܚܒܫܝ ܓܘ ܪܘܟܒܝܗܝ ܥܠ ܬܪܝܢ ܐܣܛܘܟܣ̈ܐ ܕܝܠܗ ܣܝܠܝܟܘܢ ܐܘܟܣܝܓܝܢ. ܝܠܗ ܦܚܡܘܬܐ ܟܡܐ؟ 10% ܚܦܪ̈ܐ ܠܐ ܣܝܠܝܟܬܝ̈ܐ، ܘܦܚܡܘܬܐ ܕ90% ܚܦܪ̈ܐ ܣܝܠܝܟܬܝ̈ܐ. ܕܐ ܦܬܚ ܫܘܐܠܐ ܕܚܡܫܐ، ܝܠܗ ܓܘܒܝܐ ܡܢ ܣܓܝܐ، ܐܝܢ ܓܘܒܝܐ ܕܦܘܢܝܐ ܬܪܝܨܐ ܡܢ ܬܢܝܬܐ ܕܦܣܘܩܐ. ܡܘܠ ܡܪܐ، ܐܝܢܝ ܕܝܠܝܬܐ ܡܢ ܕܝܠܝܬ̈ܐ ܕܚܦܪܐ ܕܐܬܝ ܡܫܚ ܡܘܫܚܐ ܕܡܘܗܘ؟ ܐܢ ܐܬ ܕܟܪܬ ܡܘܫܚܐ ܕܡܘܗܘ ܚܙܐ ܗܘܐ ܠܢ ܓܘ ܕܐܝܡܐ ܕܝܠܝܬܐ؟ ܕܝܠܝܬܐ ܕܛܡܝܡܘܬܐ. ܡܘ ܝܗܒܬ ܡܘܫܚܐ ܕܡܘܗܘ؟ ܡܘܗܘ ܡܫܚ ܛܡܝܡܘܬܐ ܕܚܦܪܐ. ܐܝܕܢ ܓܘ ܕܐܝܢܝ ܕܝܠܝܬܐ ܝܠܗ؟ ܐܠܦ ܨܡܚܬܐ، ܒܝܬ ܛܡܝܡܘܬܐ، ܓܡܠ ܚܝܨܘܬܐ، ܕܠܬ ܚܪܘܫܐ. ܗܠܒܬ ܦܘܢܝܐ ܬܪܝܨܐ ܝܠܗ ܐܝܟ ܦܘܢܝܐ ܕܒܝܬ، ܝܠܗ ܛܡܝܡܘܬܐ. ܒܝܬ ܝܠܗ ܕܡܦܠܚܝ ܡܘܫܚܐ ܕܡܘܗܘ ܝܠܗ ܛܡܝܡܘܬܐ. ܒܬ ܐܬܚ ܝܠܗ ܒܫܘܐܠܐ ܕܐܫܬܐ. ܫܘܐܠܐ ܕܐܫܬܐ ܡܘ ܝܠܗ ܒܐܡܪܐ؟ ܗܘܠܐ ܨܦܝܐ ܐܢܝ ܕܠܐ ܝܠܗ ممكن ܡܘܕܝ ܦܠܚܬܐ ܠܗܘܠܐ ܒܘܫ ܦܫܝܛܐ ܒܫܒܝܠܐ ܦܝܙܝܐܝ. ܝܥܢܝ ܗܘܠܐ ܒܘܫ ܦܫܝܛܐ، ܐܝܢܐ ܐܬܚ ܚܙܚ ܗܘܠܐ ܨܦܝܐ ܝܠܘܦ̈ܐ ܕܐܟܝ ܒܝܕܥܬ ܝܠܗ ܐܝܐ CO2 ܘܐܝܬܠܢ ܐܢܐ N2. ܐܢܐ ܬܪܝ ܐܝܢܝ ܡܢ ܕܐܢܐ ܗܘܠܐ ܨܦܝܐ ܝܠܗ؟ ܝܠܗ ܢܝܬܪܘܓܝܢ. ܐܘܐ ܡܘ ܝܠܗ؟ ܝܠܗ ܡܪܟܒܐ ܬܪܨ ܡܢ ܡܘ؟ ܡܢ ܟܪܒܘܢ. ܬܪܨ ܡܢ ܟܪܒܘܢ. ܘܡܘܕܝ ܬܪܨ؟ ܡܢ ܐܘܟܣܝܓܝܢ. ܬܪܨ ܡܢ ܟܪܒܘܢ، ܐܘܐ ܢܝܬܪܘܓܝܢ ܗܠ ܬܪܨ ܡܢ ܢܝܬܪܘܓܝܢ. إذن، ܐܝܡܐ ܝܠܗ ܕܘܙ ܫܘܐܠܐ ܕܐܫܬܐ ܗܘܠܐ ܨܦܝܐ ܠܐ ܝܠܗ ممكن؟ ܝܠܗ ܒܝܬ، ܐܣܛܘܟܣܐ. ܝܠܗ ܒܝܬ. ܗܘܠܐ ܨܦܝܐ ܝܠܗ ܐܣܛܘܟܣܐ ܝܠܘܦ̈ܐ. ܝܠܗ ܐܣܛܘܟܣܐ. ܫܘܐܠܐ ܕܫܒܥܐ. ܫܘܐܠܐ ܕܫܒܥܐ ܡܘ ܝܠܗ ܒܐܡܪܐ ܝܠܘܦ̈ܐ؟ ܐܝܢܝ ܡܢ ܕܝܠܝܬ̈ܐ ܕܐܬܝ ܝܠܗ ܕܝܠܢܝܘܬܐ ܦܪܝܫܬܐ ܠܚܡܐ ܥܠ ܡܢܝܢܐ ܩܠܝܠ ܒܠܚܘܬ ܡܢ ܚܦܪܐ؟ ܨܡܚܬܐ، ܛܡܝܡܘܬܐ، ܛܥܡܬܐ. ܐܝܢܝ ܕܝܠܝܬܐ ܡܢ ܕܝܠܝܬ̈ܐ ܕܐܬܝ ܝܠܗ ܕܝܠܢܝܘܬܐ ܦܪܝܫܬܐ، ܐܘ ܕܝܠܝܬܐ ܦܪܝܫܬܐ؟ ܐܝܢܐ ܐܬܚ ܬܟܪܚ ܫܩܠ ܗܘܐ ܠܢ، ܕܐܟܝ ܒܝܕܥܬ ܐܬܝ ܐܢ ܝܕܥܬ ܠܗ ܕܝܠܝܬ̈ܐ ܦܝܙܝܐܝܐ، ܒܝܕܥܬ ܐܝܡܐ ܝܠܗ ܕܝܠܝܬܐ ܦܪܝܫܬܐ. ܕܐܗܐ ܒܬ ܚܙܚ ܢܝ ܓܘ ܫܘܐܠܐ ܡܘ ܝܠܗ ܒܐܡܪܐ. ܨܡܚܬܐ ܡܘ ܝܠܗ؟ ܕܝܠܝܬܐ ܦܝܙܝܝܬܐ. ܛܡܝܡܘܬܐ ܝܠܗ ܕܝܠܝܬܐ ܦܝܙܝܝܬܐ. ܛܥܡܬܐ ܝܠܗ ܕܝܠܝܬܐ ܦܪܝܫܬܐ ܠܚܦܪܐ. إذن ܫܘܐܠܐ ܕܫܒܥܐ ܐܝܡܐ ܝܠܗ ܕܘܙ؟ ܓܡܠ. ܛܥܡܬܐ. ܛܥܡܬܐ ܝܠܘܦ̈ܐ. ܫܘܐܠܐ ܕܬܡܢܝܐ. ܫܘܐܠܐ ܕܬܡܢܝܐ ܡܘ ܝܠܗ ܒܐܡܪܐ؟ ܚܒܫ ܚܦܪܐ ܣܝܠܝܟܬܝܐ ܓܘܪܗ ܟܘܗ ܥܠ ܬܪܝܢ ܐܣܛܘܟܣ̈ܐ. ܡܘ ܝܠܗܝ؟ ܟܒܪܝܬܐ ܘܐܘܟܣܝܓܝܢ. ܨܠܝ ܚܙܝ ܟܒܪܝܬܐ ܓܘ ܚܒܝܫܬܐ ܕܚܦܪܐ ܣܝܠܝܟܬܝܐ. ܒܝܬ ܟܪܒܘܢ ܐܘܟܣܝܓܝܢ، ܓܡܠ ܦܪܙܠܐ ܘܐܘܟܣܝܓܝܢ، ܕܠܬ ܣܝܠܝܟܘܢ ܐܘܟܣܝܓܝܢ. إذن ܐܝܡܐ ܝܠܗ ܕܘܙ؟ ܕܠܬ ܣܝܠܝܟܘܢ ܝܠܗ Si ܘܡܘ؟ ܘܐܘܟܣܝܓܝܢ. ܬܪܝ ܚܦܪ̈ܐ ܕܝܠܗ ܣܝܠܝܟܘܢ ܘܐܘܟܣܝܓܝܢ. ܫܘܐܠܐ ܕܬܫܥܐ. ܫܘܐܠܐ ܕܬܫܥܐ ܡܘ ܝܠܗ ܒܐܡܪܐ ܝܠܘܦ̈ܐ؟ ܐܝܢܝ ܡܢ ܐܣܛܘܟܣ̈ܐ ܦܝܙܝܐܝܐ ܕܐܬܝ ܕܝܠܢܝܘܬܐ ܠܚܡܐ ܥܠ ܡܢܝܢܐ ܩܠܝܠ ܡܢ ܚܦܪܐ ܒܠܚܘܬ؟ ܡܢܝܢܐ ܩܠܝܠ. ܓܘܢܐ، ܨܡܚܬܐ، ܚܪܘܫܐ، ܒܐܡܪܐ ܐܝܢܝ ܕܝܠܝܬܐ، ܦܚܠܬܐ، ܐܝܢܝ ܡܢ ܐܣܛܘܟܣ̈ܐ ܦܝܙܝܐܝܐ ܕܐܬܝ ܕܝܠܢܝܘܬܐ ܠܚܡܐ ܥܠ ܡܢܝܢܐ ܩܠܝܠ، ܡܢܝܢܐ ܩܠܝܠ. ܐܠܦ، ܓܘܢܐ، ܒܝܬ، ܨܡܚܬܐ، ܓܡܠ، ܚܪܘܫܐ، ܕܠܬ، ܡܓܢܛܝܣܝܬܐ. إذن ܕܠܬ ܝܠܗ ܕܘܙ ܝܠܘܦ̈ܐ، ܡܓܢܛܝܣܝܬܐ. ܐܝܐ ܝܠܗ ܡܓܢܛܝܣܝܬܐ. ܕܐܗܐ ܒܬ ܐܬܚ ܫܘܐܠܐ ܕ10. ܐܝܢܝ ܡܢ ܚܦܪܐ ܕܐܬܐ ܨܠܒ ܚܦܪܐ ܕܦܠܘܪܝܕ؟ ܐܝܢܐ ܐܬܚ ܚܙܚ ܢܝ، ܬܠܟ، ܟܘܪܬܙ، ܟܠܫܐ، ܟܠܣܝܬ. إذن ܓܘ ܣܘܪܓܕܐ ܐܢ ܐܬܬ ܚܙܝܬ ܬܠܟ ܘܟܠܫܐ ܘܦܠܘܪܝܕ ܝܢ ܦܠܕܣܦܪ، ܟܠܗ ܐܝܟܐ ܐܬܝ؟ ܐܬܝ ܡܒܬܪ ܟܘܪܬܙ. ܝܥܢܝ ܦܚܠܬܐ ܩܕܡ ܟܘܪܬܙ. ܝܥܢܝ ܩܐ ܛܘܦܣܐ ܬܠܟ ܝܠܗ رقم 1 ܒܐܡܪܚ ܢܝ، ܘܩܐ ܛܘܦܣܐ ܦܠܘܪܝܕ ܝܠܗ رقم 3، ܘمثلا ܟܘܪܬܙ ܩܐ ܛܘܦܣܐ ܝܠܗ رقم 7. ܐܝܢܝ ܡܢ ܕܐܢܝ ܨܠܒ؟ إذن أكيد ܝܠܗ ܟܘܪܬܙ. ܩܡܘܕܝ ܟܘܪܬܙ ܝܠܘܦ̈ܐ؟ ܣܒܒ ܐܝܟ ܕܐܡܪܚ ܢܝ ܡܢܝܢܐ ܐܘ ܐܝܟ ܕܐܡܪܚ ܢܝ ܪܩܡܐ ܕܛܡܝܡܘܬܐ ܕܝܗ ܝܠܗ ܒܘܫ ܪܒܐ ܡܢ ܕܐܢܝ ܐܚܪ̈ܢܐ. ܫܘܐܠܐ ܕ10 ܝܠܗ، ܫܘܐܠܐ ܕ10 ܒܝܬ ܝܠܗ ܕܘܙ ܟܘܪܬܙ. ܫܘܐܠܐ ܕ10 ܒܝܬ ܝܠܗ ܕܘܙ، ܝܠܗ ܟܘܪܬܙ. ܕܐܗܐ ܒܬ ܐܬܚ ܫܘܐܠܐ ܕ11، ܡܐ ܝܠܗ ܕܝܠܝܬ̈ܐ ܕܘܠܐ ܦܪܝ ܓܘ ܗܘܠܐ ܩܐ ܕܠܚܡ ܥܠܝܗܝ ܣܘܟܠܐ ܕܚܦܪܐ. ܕܝܠܝܬ̈ܐ ܦܪ̈ܝܫܐ ܩܐ ܕܝܠܗܝ، ܐܝܟ ܕܡܘܕܟܪܢ ܝܠܗ، ܗܢܐ ܝܢܐ ܦܣܦܪܬܐ، ܕܝܠܝܬ̈ܐ ܦܪ̈ܝܫܐ، ܚܕ، ܒܐܡܪܢ ܝܠܘܦ̈ܐ ܕܐܝ ܟܬܒܢܝ، ܚܕ ܦܣܦܪܬܐ، ܐܝ ܕܬܪܝ ܡܓܢܛܝܣܝܬܐ، ܐܝ ܕܬܠܬܐ ܦܘܥܠܐ ܟܝܡܝܝܐ، ܕܐܪܒܥܐ ܛܥܡܬܐ، ܐܝ ܕܚܡܫܐ ܕܝܠܝܬܐ ܕܚܙܝܬܐ، ܐܝ ܕܐܫܬܐ ܚܘܦܛ̈ܐ ܙܠܓܢܝ̈ܐ. ܐܢܐ ܝܗܘܘ ܦܘܢܝ̈ܐ ܕܫܘܐܠܐ ܕ11. ܫܘܐܠܐ 12، ܡܕܟܘܪ ܚܕܟܡܐ ܕܝܠܝܬ̈ܐ ܦܪ̈ܝܫܐ، ܠܐ، ܡܦܚܠܬܐ، ܐܘܐ ܦܘܢܝܐ ܕܫܘܐܠܐ 12، ܐܘܐ ܫܘܐܠܐ 12، ܡܦܚܠܬܐ، ܫܘܐܠܐ 12 ܝܠܗ ܒܠܒܣܬܐ، ܗܪ ܟܬܒܢ ܠܘܟ، ܬܪܝ ܡܓܢܛܝܣܝܬܐ، ܐܝ ܕܬܠܬܐ ܦܘܥܠܐ ܟܝܡܝܝܐ، ܐܝ ܕܐܪܒܥܐ ܛܥܡܬܐ، ܐܝ ܕܚܡܫܐ ܐܡܪܢ ܡܘ ܝܠܗ، ܐܝ ܕܚܡܫܐ ܝܠܗ ܕܝܠܝܬܐ ܕܚܙܝܬܐ، ܐܝ ܕܚܡܫܐ ܕܝܠܝܬܐ ܕܚܙܝܬܐ، ܐܝ ܕܐܫܬܐ ܚܘܦܛ̈ܐ ܙܠܓܢܝ̈ܐ، ܙܠܓܢܝ̈ܐ ܝܠܘܦ̈ܐ. ܐܢܐ ܝܗܘܘ ܕܝܠܝܬ̈ܐ ܦܪ̈ܝܫܐ ܬܚܒܬܐ ܕܚܦܪܐ. ܫܘܐܠܐ ܕ13، ܡܪܐ ܡܐ ܝܠܗ ܬܪܝ ܢܣܛܘܟܣ̈ܐ ܝܬܝܪ ܦܪܝܣܐ ܓܘ ܚܦܪܐ؟ ܐܢܐ ܟܡܐ ܓܗ̈ܐ ܐܡܝܪܐ ܠܢ، ܬܪܝ ܐܣܛܘܟܣ̈ܐ ܕܝܬܝܪ ܦܪܝܣܐ ܓܘ ܚܦܪܐ ܝܠܗ ܚܕ silicon، Si، ܘܬܪܝ oxygen. ܐܢܐ ܬܪܝ ܐܣܛܘܟܣ̈ܐ ܝܠܗ ܦܪܝܣܐ ܓܘ ܚܦܪܐ. ܐܘܐ ܝܗܘܐ ܫܘܐܠܐ ܕ13 ܝܠܘܦ̈ܐ. ܗܠ ܐܗܐ ܫܘܐܠܐ ܒܐܬܝܐ ܚܘܬܡܐ ܕܦܣܘܩܐ ܕܚܡܫܐ، ܕܐܒܐ ܐܚܢܝ ܦܣܘܩܐ ܕܐܫܬܐ. ܝܠܗ ܫܘܥܐ. ܦܣܘܩܐ ܕܐܫܬܐ، ܫܘܥܐ. ܣܗܡܐ ܩܕܡܝܐ ܡܢܗ ܕܥܒܪܬܐ ܕܫܘܥܐ. ܣܗܡܐ ܩܕܡܝܐ ܡܢ ܦܣܘܩܐ ܕܥܒܪܬܐ ܕܫܘܥܐ. ܕܐܒܐ ܐܚܢܝ ܐܝܟ ܡܝܕܥܬܐ ܕܫܘܥܐ، ܒܬ ܫܩܠܚ ܐܚܢܝ ܐܝܟ ܡܝܕܥܬܐ ܫܘܥܐ ܡܘ ܝܠܗ؟ ܫܘܥܐ ܝܠܗ ܚܠܝܛܐ ܛܡܝܡܐ ܐܘ ܗܘܠܐ ܛܡܝܡܐ، ܬܪܨ ܟܝܢܐܝܬ ܡܢ ܚܦܪܐ. ܬܪܨ ܟܝܢܐܝܬ، ܫܘܥܐ ܬܪܨ ܟܝܢܐܝܬ ܡܢ ܡܐ ܬܪܨ؟ ܬܪܨ ܡܢ ܚܦܪܐ ܐܘ ܚܠܝܛܐ ܡܢ ܚܦܪܐ. ܐܘܐ ܝܠܗ ܫܘܥܐ. ܐܝܟ ܡܝܕܥܬܐ ܝܠܗ ܓܘܫܡܐ ܛܡܝܡܐ ܐܘ ܚܠܝܛܐ ܛܡܝܡܐ ܡܢ ܚܕ ܚܦܪܐ ܐܘ ܝܬܝܪ ܕܗܘܠܐ ܗܕܡܝܬܐ. ܕܐܟܝ ܬܪܨܝ ܫܘܥܐ؟ ܬܪܨܝ ܟܝܢܐܝܬ، ܬܪܨܝ ܟܝܢܐܝܬ. ܘܕܥܒܪܬܐ ܕܫܘܥܐ ܡܘ ܝܠܗ؟ ܕܐܒܐ ܐܚܢܝ ܐܝܟ ܡܝܕܥܬܐ ܕܥܒܪܬܐ ܕܫܘܥܐ، ܕܥܒܪܬܐ ܝܠܗ ܫܠܫܠܬܐ ܐܘ ܝܠܗ ܐܝܟ ܕܐܡܪܚ ܐܚܢܝ ܒܣܥܘܬܐ ܫܠܫܠܝܐ ܬܪܨܝ ܫܘܥܐ ܘܫܚܠܦ ܡܢ ܐܕܫܐ ܠܐܚܪܢܐ. ܝܥܢܝ ܗܘܝ ܒܐܡܝܢܘܬܐ ܫܚܠܦ ܡܢ ܐܕܫܐ ܐܚܪܢܐ، ܘܬܪܨܝ ܡܢ ܫܘܥܐ، ܬܪܨܝ ܡܢ ܫܘܥܐ ܓܘ ܥܡܠܝܬ̈ܐ ܡܘ ܐܡܪܚ ܠܗܝ؟ ܓܝܘܠܘܓܝ̈ܐ. ܓܘ ܥܡܠܝܬ̈ܐ ܓܝܘܠܘܓܝ̈ܐ. ܐܝܐ ܝܠܗ ܕܥܒܪܬܐ ܕܫܘܥܐ. ܝܠܗ ܐܝܟ ܡܝܕܥܬܐ، ܝܥܢܝ ܒܢ ܐܡܪܚ ܐܚܢܝ ܥܡܠܝܬܐ ܐܡܝܢܬܐ ܕܬܪܨ ܒܝܗ ܫܘܥܐ ܚܕܬܐ ܡܢ ܕܐܢܝ ܫܘܥܐ؟ ܡܢ ܫܘܥܐ ܥܬܝܩܐ. ܥܡܠܝܬܐ ܬܪܨܝ ܒܝܗ ܫܘܥܐ ܚܕܬܐ ܡܢ ܫܘܥܐ ܥܬܝܩܐ. ܗܠܒܬ ܐܝܐ ܡܝܕܥܬܐ ܝܠܗ ܒܘܫ ܣܢܝ ܡܢ ܡܝܕܥܬܐ ܐܚܪܬܐ. ܕܐܒܐ ܝܨܝܦܘܬܐ ܕܫܘܥܐ. ܝܨܝܦܘܬܐ ܕܫܘܥܐ. ܝܠܘܦ̈ܐ، ܝܨܝܦܘܬܐ ܕܫܘܥܐ، ܫܘܥܐ ܝܠܗ ܡܥܠܐ ܟܝܢܝܐ ܝܨܝܦܐ ܡܢ ܐܝܬܘܬܐ ܕܒܪܢܫܐ. ܐܟܐ ܠܐ ܡܢܫܬ، ܝܨܝܦܐ ܝܠܗ ܫܘܥܐ، ܝܨܝܦܐ ܝܠܗ ܫܘܥܐ ܡܢ ܐܝܡܢ؟ ܡܢ ܐܝܬܘܬܐ ܕܡܘܕܝ؟ ܕܒܪܢܫܐ ܝܠܘܦ̈ܐ. ܝܥܢܝ ܐܝܬ ܠܗ أهمية ܩܐ ܒܪܢܫܐ ܝܨܝܦܘܬܐ. ܘܡܘܦܠܚ ܠܗ ܒܪܢܫܐ ܩܕܡܝܐ ܫܘܥܐ ܐܝܟ، ܩܕܡܝܐ ܡܘ ܡܘܦܠܚܐ؟ ܫܘܥܐ ܐܝܟ ܕܩܘܩܐ ܠܨܢܥܬܐ ܕܡܐܢ̈ܐ. ܦܝܫ ܠܗ ܡܘܦܠܚܐ ܐܝܟ ܡܘܕܝ؟ ܐܝܟ ܕܩܘܩܐ ܠܨܢܥܬܐ ܕܡܐܢ̈ܐ. ܐܝܟ ܕܩܘܩܐ ܠܨܢܥܬܐ ܕܡܐܢ̈ܐ ܦܝܫ ܠܗ ܡܘܦܠܚܐ ܫܘܥܐ. ܘܡܘܫܟܚ ܠܗ ܒܡܨܝܬܐ ܬܪܣܝ، ܡܘܕܝ ܬܪܣܝ ܡܢܝܗܝ؟ ܚܕ، ܩܪܢ ܝܠܘܦ̈ܐ، ܚܕ ܪܫܐ ܕܓܪ̈ܐ، ܬܪܝ ܪܘܡܚܐ، ܬܠܬܐ ܡܟܝܢ̈ܐ ܘܐܣܢ̈ܐ، ܘܐܘܦ ܦܝܫ ܠܗ ܡܘܦܠܚܐ ܫܘܥܐ ܠܒܢܝܬܐ ܕܒܢܝܢ̈ܐ ܘܐܘܪ̈ܚܬܐ. ܐܢܐ ܝܠܗ ܐܝܟ ܡܦܠܚܝܬܐ ܫܘܥܐ. ܬܢܐ ܝܠܘܦ̈ܐ ܚܕܐ ܓܗܐ ܐܚܪܬܐ، ܬܪܪܣܬܐ ܪܫܐ ܕܓܪ̈ܐ، ܬܪܝ ܪܘܡܚܐ، ܬܠܬܐ ܡܟܝܢ̈ܐ، ܐܪܒܥܐ ܐܣܢ̈ܐ، ܚܡܫܐ ܠܒܢܝܬܐ ܕܒܢܝܢ̈ܐ ܘܐܘܪ̈ܚܬܐ. ܘܦܝܫ ܠܗ ܡܘܦܠܚܐ ܫܘܥܐ ܐܝܟ ܗܘܠܐ ܕܒܢܝܢ̈ܐ ܓܘ ܡܕܝܢܘ̈ܬܐ ܥܬܝܩ̈ܐ ܘܚܕܬ̈ܐ. ܘܟܕ ܒܢܐ ܠܗܝ ܒܢܝܢ̈ܐ ܡܢ ܡܘ؟ ܐܝܐ ܪܒܐ، ܟܕ ܒܢܐ ܠܗܝ ܒܢܝܢ̈ܐ ܡܢ ܚܕ ܓܪܢܝܬ، ܘܬܪܝ ܟܐܦ̈ܐ ܓܝܪ̈ܝܐ، ܕܬܠܬܐ ܫܝܫܐ، ܘܕܐܪܒܥܐ ܟܐܦܐ ܪܡܠܝܐ، ܘܕܚܡܫܐ ܐܪܕܣ. ܐܢ ܟܐܦ̈ܐ ܦܝܫ ܠܗܝ ܡܘܦܠܚܐ ܓܘ ܡܘ؟ ܓܘ ܒܢܝܬܐ ܕܒܢܝܢ̈ܐ. ܕܐܗܐ ܒܬ ܚܢܝ ܕܘܪܬܐ ܕܫܘܥܐ ܐܝܟ ܥܡܠܝܬܐ ܐܡܝܢܬܐ. ܟܐ ܦܠܚܝ ܫܘܥܐ ܕܘܪܬܐ ܕܝܗܝ ܫܚܠܦܝ ܡܢ ܬܠܬܐ ܠܬܫܥܐ ܫܘܥܐ. ܟܕ ܫܘܥܐ ܝܠܗܝ، ܝܢ ܡܨܚ ܐܡܪܚ ܐܝܬ ܬܠܬܐ ܠܬܫܥܐ ܝܠܘܦ̈ܐ ܡܢ ܫܘܥܐ. ܫܘܥܐ ܩܕܡܝܐ ܝܠܗ ܫܘܥܐ ܪܓܠܝܐ، ܕܬܪܝ ܫܘܥܐ ܡܫܚܠܦܢܐ، ܕܬܠܬܐ ܫܘܥܐ ܢܘܪܐ ܗܢܝܐ. ܐܢܐ ܝܠܗܝ ܬܠܬܐ ܠܬܫܥܐ ܡܢ ܫܘܥܐ، ܬܠܬܐ ܠܬܫܥܐ ܡܢ. ܥܒܪܝ ܫܘܥܐ ܓܘ ܕܘܪܬܐ ܕܫܘܥܐ ܒܫܒܝܠܐ ܡܫܚܠܦܐ. ܝܥܢܝ ܥܒܪܝ ܒܫܒܝܠܐ ܡܫܚܠܦܐ ܝܠܘܦ̈ܐ، ܒܥܕܢܐ ܕܫܚܠܦ ܠܬܫܥܐ ܡܢ ܫܘܥܐ ܠܬܫܥܐ ܐܚܪܢܐ، ܬܪܣܝ ܣܓܝ ܫܘܚܠܦ̈ܐ، ܘܡܢܝܗܝ ܣܓܝ ܫܘܚܠܦ̈ܐ، ܡܢ ܕܐܢ ܫܘܚܠܦ̈ܐ ܡܘ ܝܠܗ ܝܠܘܦ̈ܐ؟ ܐܝܬܢ ܠܐܟܐ ܥܕܢܐ ܕܫܚܠܦܝ ܫܘܥܐ ܡܢ ܫܘܥܐ ܠܐܚܪܢܐ ܬܪܣܝ ܐܘܪܚܐ ܕܣܓܝ ܫܘܚܠܦ̈ܐ. ܡܢ ܕܐܢ ܫܘܚܠܦ̈ܐ ܡܘ ܝܠܗ ܝܠܘܦ̈ܐ؟ ܥܕܢܐ ܕܫܚܠܦ ܠܬܫܥܐ ܡܢ ܫܘܥܐ ܠܐܚܪܢܐ ܬܪܣܝ ܣܓܝ ܫܘܚܠܦ̈ܐ ܡܢܝܗܝ. ܚܕ، ܙܒܢܐ. ܫܘܚܠܦ̈ܐ، ܚܕ، ܙܒܢܐ. ܬܪܝ، ܚܡܝܡܘܬܐ. ܙܒܢܐ ܘܚܡܝܡܘܬܐ. ܬܠܬܐ، ܚܠܘܨܝܐ. ܘܐܪܒܥܐ، ܚܠܝܠܘܬܐ. ܚܠܘܨܝܐ. ܐܪܒܥܐ، ܚܠܝܠܘܬܐ. ܐܘܦ ܡܨܚ ܐܡܪܚ ܐܚܢܝ ܚܡܫܐ، ܡܓܠܝܬܐ ܝܠܘܦ̈ܐ. ܐܢܐ ܝܠܗ ܐܘܪ̈ܚܬܐ، ܝܥܢܝ ܦܚܠܬܐ، ܫܒܝܠܐ ܫܚܠܦܬܐ ܕܡܘܕܝ؟ ܕܫܘܥܐ. ܕܐܗܐ ܒܬ ܚܢܝ ܒܫܩܠܐ ܚܕ ܬܪܝ ܡܝܕܥܝܬܐ ܡܢ ܕܐܢܐ، ܚܕ ܡܢܝܗܝ ܡܓܠܝܬܐ. ܡܓܠܝܬܐ. ܐܝܟ ܡܝܕܥܬܐ ܡܓܠܝܬܐ ܡܘ ܝܠܗ؟ ܥܡܠܝܬܐ ܕܡܫܢܝ ܒܝܗ. ܡܘܕܝ ܡܫܢܝ؟ ܥܡܠܝܬܐ ܕܡܫܢܝ ܒܝܗ ܦܘܚܐ ܘܡܝܐ ܘܓܠܝܕܐ ܘܢܬܦܘܬܐ. ܡܫܢܝ ܒܝܗ ܦܘܚܐ ܘܓܠܝܕܐ ܘܢܬܦܘܬܐ، ܫܘܥܐ، ܠܐܝܟܐ ܡܫܢܝ ܠܗ؟ ܡܢ ܫܘܦܐ ܠܐܚܪܢܐ. ܡܫܢܝ ܒܝܗ ܡܢ ܫܘܦܐ ܘܪܓܠܝ ܠܗ ܠܫܘܦܐ ܐܚܪܢܐ. ܐܝܐ ܡܘ ܝܡܪܚ ܠܗ؟ ܝܡܪܚ ܠܗ ܡܓܠܝܬܐ. ܘܒܬܪ ܪܓܠܬܐ ܡܘ ܝܠܗ ܝܠܘܦ̈ܐ؟ ܪܓܠܬܐ. ܪܓܠܬܐ ܐܝܟ ܡܐ ܝܕܥܬܐ ܝܠܗ، ܐܝܟ ܕܐܡܪܚ ܐܚܢܝ، ܥܡܠܝܬܐ ܕܫܚܠ ܒܝܗ ܫܘܥܐ. ܥܡܠܝܬܐ ܕܫܚܠ ܐܘ ܪܓܠ ܒܝܗ ܫܘܥܐ. ܝܥܢܝ ܝܠܘܦ̈ܐ ܕܐܟܝ ܐܝܢܐ ܐܬܚ ܚܙܚ ܐܚܢܝ ܡܫܢܝ ܒܐܡܪܚ ܐܚܢܝ ܐܢܐ ܝܠܗܝ ܦܝܫܠܗ ܡܦܘܬܦܬ ܕܫܘܥܐ ܥܒܘܕܐ، ܐܝܟ ܕܐܡܪܚ ܐܚܢܝ ܡܘܙܚܝܐ، ܝܢ ܝܠܗ ܐܢܐ ܦܬܐ ܡܢ ܫܘܥܐ ܡܫܢܝ ܒܬ ܡܝܐ ܘܓܠܝܕܐ ܘܦܘܚܐ ܘܝܥܢܝ ܦܘܚܐ ܐܟܐ ܠܐ ܡܘܕܟܪܢ ܡܝܐ. ܐܝܡܢ ܡܫܘܢܐ ܠܗܝ ܒܐܬܝ ܐܝܟ ܕܐܡܪܚ ܐܚܢܝ ܐܝܐ ܩܥܪܐ، ܫܟܢܝ ܐܝܟܐ؟ ܓܘ ܐܗܐ ܩܥܪܐ، ܦܝܫܠܗ ܓܘ ܕܐܘܐ ܩܥܪܐ، ܐܟܐ ܡܘ ܝܡܪܚ ܠܗ؟ ܒܐܡܪܚ ܠܗ ܪܓܠܬܐ. ܪܓܠܬܐ ܡܨܢ ܕܝܗܒܢ ܚܕ ܛܘܦܣܐ ܐܚܪܢܐ، ܐܘܦ مثلا ܗܘܐ ܠܝ ܚܕ ܡܐܢܐ، ܡܘ ܐܝܬ ܓܘܗ؟ ܡܝܐ. ܒܐܬܢ ܐܢܐ ܡܪܦܢ ܚܕܟܡܐ ܡܢ ܡܘܕܝ؟ ܡܢ ܥܦܪܐ. ܒܚܙܚ ܦܝܫܝ ܐܢܐ ܡܝܐ ܡܘ ܡܝܐ؟ ܛܝܢܝܐ. ܒܬܪ ܚܕ ܥܕܢܐ ܒܚܙܢ ܟܠܗ ܐܘ ܛܝܢܐ ܠܐܝܟܐ ܒܪܓܠ؟ ܒܪܓܠ ܥܠ ܩܥܪܐ ܕܐܗܐ ܡܐܢܐ. ܐܝܐ ܡܘ ܝܡܪܚ ܠܗ؟ ܝܡܪܚ ܠܗ ܪܓܠܬܐ. ܐܝܐ ܡܘ ܒܐܡܪܚ ܠܗ؟ ܒܐܡܪܚ ܠܗ ܪܓܠܬܐ. ܐܘܦ ܐܟܐ ܪܓܠܬܐ ܐܝ ܒܪܝܐ ܝܠܗ ܕܥܡܠܝܬܐ ܕܪܓܠܝ ܐܘ ܫܚܠܝ ܒܝܗ ܫܘܥܐ. ܕܐ ܒܬ ܐܚܢܝ ܐܝܬܠܢ ܚܕ ܫܘܐܠܐ ܒܐܡܪܐ: ܡܐ ܝܠܗ ܥܡܘܠܐ ܕܬܥܒܕ ܠܫܘܚܠܦܐ ܕܫܘܥܐ ܓܘ ܥܘܡܩܐ ܕܐܪܥܐ؟ ܥܡܘܠܐ ܕܫܚܠܦ ܫܘܥܐ ܝܠܗ ܚܕ ܕܪܓܐ ܕܚܡܝܡܘܬܐ، ܘܐܕ ܬܪܝ ܝܠܗ ܚܠܘܨܝܐ. ܘܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ.